ເລີ່ມເປັນຮູບເປັນຮ່າງແລ້ວພີ່ນ້ອງຈ້າ ມັນບໍ່ຄ່ອຍມີເວລາໄດ້ຖັກ ເຫັນບໍ່? ເຮົາກໍຖັກຂຶ້ນເລື້ອຍໆເນາະຄ່ະເນາະພີ່ນ້ອງ ນີ້ ຖັກເພີ່ມຂຶ້ນເລື້ອຍໆ ເພີ່ມຂຶ້ນເລື້ອຍໆ ເພີ່ມຂຶ້ນມາ ເພີ່ມຂຶ້ນມາ ບັດນີ້ກະ ນີ້ ເລີ່ມເປັນແລ້ວ ບັດນີ້ເຮົາກໍຈັບເລີຍຄ່ະ ເພາະມັນໄດ້ຕົວໃຫຍ່ແລ້ວເນາະຄ່ະເນາະ ເຮົາກໍມາຈັບ ໂອ້ຍ ພີ່ໄດ້ຈັບກ້ອງມືດຽວ ເຫັນບໍ່? ກໍຊິເປັນ ນີ້ ທາງນີ້ກໍຊິເປັນສາບຊ່ວງຂ້າງໜ້າເນາະຄ່ະເນາະ ສາບຊ່ວງຂ້າງໜ້າ ອັນນີ້ກໍຊິເປັນແຂນຂຶ້ນໄປ ເປັນແຂນຂຶ້ນມາທາງນີ້ ແລ້ວກໍເຮົາກໍຖັກເອົາທີ່ວ່າເຮົາຢາກໄດ້ຕົວນ້ອຍ ຫຼື ຕົວໃຫຍ່ຂະໜາດໃດ ເບິ່ງພີ່ນ້ອງເອີຍ ມືອັນ ຫ່ຽວມືຫົດໝົດຫັ້ນລະ ໜາວຄັກຫຼາຍກະໄດ້ ພອງລ້າງຖ້ວຍລ້າງຊາມ ເຮັດກັບເຂົ້າກັບນ້ຳ ລ້າງດູຫຼາຍ ມືກະຫ່ຽວກະແຕກໝົດພີ່ນ້ອງ ຕາມອາຍຸໄຂຂອງເຮົາລະເນາະ. ຖັກຕາມເດີພີ່ນ້ອງເດີ ຖັກຕາມເດີຈ້າ ເຮັດງ່າຍໆໜຶ່ງດອກ ມັນບໍ່ໄດ້ເຮັດຍາກ ເຮັດເອົາ ເວລາເຮົາໃສ່ແລ້ວມັນຊິແບບ ອຸ່ນສະບາຍ ສະບາຍພີ່ນ້ອງຈ້າ. ໂອເຄຈ້າ ບໍ່ໄດ້ລົງຄລິບຫຼາຍມື້ແລ້ວ ມີແຕ່ຍາກ. ໂອເຄຈ້າ.